ຄົນຢາກຖ່າຍຮູບ ຢາກຖ່າຍຮູບຢູ່ແມ່ນ້ຳຂອງ ວ່າຊິໄປອວດທາງບ້ານວ່າຕົວເອງໄດ້ໄປທ່ຽວໄທ ຢ່າ ໄປທ່ຽວທະເລ ເຂີນມາກ ພູດແບບນັ້ນເຂີນມາກ. ອັນນີ້ ອ້າຍຊິຖ່າຍອີກ ໜຶ່ງ ສອງ ສາມ ວ້າວ ວ້າວ ຍັງພີມ ສວຍມາກ. ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນ. ເບິ່ງວິວບັກງາມໆ ເຮົາມາຕໍ່ພາລະກິດທີ່ແລ້ວ. ສະບາຍດີເດ້. ສະບາຍດີ. ນ້ອງຊື່ ຊື່ເຈນ. ຊື່ເຈນຄ່ະ. ເຈນຄ່ະ. ເວົ້າບໍ່ຄ່ອຍເປັນ. ພິມ. ໜູຊື່ເຈນ ມາກັບພິມ ແລ້ວກໍມາກັບຄູອໍແຫຼະ ເນາະ. ເຮົາມາເກັບຫອຍພາລະກິດມື້ນີ້ ແລ້ວກໍນ້ອງພິມກັບນ້ອງເຈນຈະເອົາເມືອບ້ານແດ່ ແລ້ວເຮົາຈະເອົາມາກິນຢູ່ນີ້ແດ່ເນາະ. ແມ່ນ. ປໍ ບັກງາມ ວິວ ຖ້າວ່າເຂົາ ອາກາດດີ ເນາະ. ໄປ ໄປແລ້ວກໍລົມໄປນຳ ວ່າຊິເກັບຜັກ ບໍ່ທັນໄດ້ເກັບຕິ. ພຸ້ນ ທາງພຸ້ນເຫັນປາບຶກ ເຫັນຝັ່ງໄທແລ້ວທາງພຸ້ນ. ພິມ ຄິດຮອດຝັ່ງໄທບໍ່ພິມ? ຄິດຮອດ. ຄິດຮອດ. ຄິດຮອດສຸດຫົວເລີຍ ຕອນເຮົາໄປນຳກັນ. ຢາກກິນ KFC ວ່າຊັ້ນ. ໃຊ່. ໄວ້ປີໜ້າ. ເອົາໄວ້ປີໜ້າ ບໍ່ແມ່ນປີໜ້າແຫຼະ ປີນີ້ ແຕ່ວ່າສົກຮຽນໃໝ່. ແມ່ນ. ກັບບ້ານ ກັບບ້ານເຈນກັບພິມບໍ່ໄດ້ຢູ່ບ້ານດຽວກັນຕິ? ແມ່ນ. ແຕ່ຢູ່ອຳເພີດຽວກັນ. ອໍ ເນາະ ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປ. ໄວ້ເທີມໜ້າຈະມາທຳຄລິບໃໝ່ ແລ້ວກໍຝາກສະໜັບສະໜູນຊ່ອງຂອງຄູອໍ ໂດຍການບໍ່ຂ້າມໂຄສະນາເນາະ. ຂໍຂອບຄຸນຂອບໃຈຫຼາຍໆ. ໄລ ຝາກໃຫ້ຄົນເຂົ້າມາດູເຍອະໆ ນະຄະ ຈະໄດ້ມີກຳລັງໃຈທຳຄລິບຕໍ່ໄປ. ນ້ອງເຈນບອກວ່າໃຫ້ຄົນເຂົ້າມາຊົມເຍອະໆ ນະຄະ ຈະໄດ້ມີກຳລັງໃຈທຳຄລິບຕໍ່ໄປ ວ່າຊັ້ນ. ນ້ອງເຈນມີຄ່າລົດກັບບ້ານແລ້ວບໍ່ລູກ? ຍັງບໍ່ມີເທື່ອ. ຈະໃຫ້ພໍ່ເຂົາໂອນມາມື້ອື່ນຕິ? ແມ່ນ. ອໍ ມື້ອື່ນຊິກັບບ້ານນີ້ຊິທັນຢູ່ບໍ່ເນາະ? ຈາກບ້ານນ້ອງໄປໄກບໍ່? ໄກປະມານ ໂອ້ ເບິ່ງອັນນີ້ 3 ຊົ່ວໂມງ ບາງເທື່ອກໍ 4 3 ຊົ່ວໂມງ 4 ຊົ່ວໂມງ. ໂດຍ. ຈາກໂຮງຮຽນໄປ ໄປຮອດບ້ານ ຮອດອຳເພີ ຕົວອຳເພີ ແລ້ວກໍຍັງ ຈາກຕົວອຳເພີຍັງໄປບ້ານຕໍ່ອີກອະ ຫຼືວ່າແນວໃດ? ບໍ່. ບ້ານ ນ້ອງຢູ່ບ້ານຫຍັງ? ຢູ່ວຽງພັດທະນາ. ນ້ອງຢູ່ວຽງພັດທະນາ. ຕົວເມືອງເລີຍ. ບໍ່ ບໍ່ໄດ້ຢູ່ຕົວເມືອງ. ວຽງພັດທະນາຍັງໄກໃດ໋ ອາຈານກໍເຄີຍໄປສອນຢູ່ຫັ້ນ ແຕ່ວ່າໄກຢູ່ ໄກຢູ່ວຽງພັດທະນານະ ແຕ່ວ່າພິມໄກກວ່າເນາະ. ພິມໄກກວ່າ. ໂອ້ ວິວງາມເນາະ ມື້ໜ້າເຮົາມາຢືນ ມື້ໜ້າຈະ ມາຊົມວິວຢູ່ແຖວນີ້ ຖ່າຍຮູບ. ພຸ້ນມີບ່ອນເຂົາເຈົ້າຫຼິ້ນ ມີບ່ອນໃຫ້ນັ່ງ ແຕ່ເຂົາຍັງປັບປຸງຍັງບໍ່ແລ້ວເທື່ອ. ສະຖານທີ່ມາພັກຜ່ອນ ສະຖານທີ່ມາພັກຜ່ອນນັ້ນເປັນໂຮງແຮມ ແລ້ວກໍໂຮງຮຽນເຮົາຢູ່ທາງລຸ່ມພຸ້ນ. ພຸ້ນ ໂຮງຮຽນເຮົາຢູ່ລຸ່ມພຸ້ນ. ກວ້າງໃດ໋ ສະຖານທີ່ແຫ່ງນີ້ນະ. ຂົວມິດຕະພາບລາວໄທແຫ່ງທີ 4 ຢູ່ພຸ້ນທຸກຄົນ. ອັນນີ້ເຫັນບໍ່ ຕຶກແຝດ? ດຽວຈະຊູມໃຫ້ເບິ່ງກ່ອນ. ຕຶກແຝດ ພຸ້ນ ຕຶກແຝດ. ສີເຫຼືອງ. ວ້າວ ອາກາດເຢັນດີເນາະ. ແມ່ນ. ດຽວພາລະກິດຕໍ່ໄປເນາະ ເຮົາຊິໄດ້ເຕັມສອງຄຸນີ້ບໍ່? ໄປ ມາລໍດູ ມາລໍດູພຸ້ນ. ຈະໄປຕໍ່ທາງນີ້ນະຄະ ນີ້ ນີ້ ທາງໃດ? ນີ້. ອໍ ທາງຝັ່ງໂຂງ. ຟ້າມືດ ຝົນຊິຕົກ. ໂອເຄ ໄປ. ນີ້ນ້ອງ ອາຈານວ່າເຮົາໄປ ຢ່າຟ້າວໄປເກັບຫອຍເຖາະເນາະ ມື້ໜຶ່ງຄ່ອຍເກັບ ແລ້ວເຮົາໄປຖ່າຍ ຢ້ານຝົນມັນຊິຕົກ ເຮົາໄປບ່ອນຝັ່ງໂຂງເນາະ ໃຫ້ທຸກຄົນໄດ້ຊົມຝັ່ງໂຂງວ່າ ຄວາມງາມລະຫວ່າງສອງຝັ່ງໂຂງນີ້ງາມສ່ຳໃດພຸ້ນ. ປີແລ້ວໄດ້ຖ່າຍແລ້ວ ແຕ່ວ່າປີນີ້ມັນປ່ຽນແປງໄປ ມັນມີຫຍັງປ່ຽນເຍອະມາກ. ແມ່ນເນາະ ປີແລ້ວນີ້ເຮົາໄດ້ຖ່າຍ ບໍ່ຮູ້ວ່າມີຫຍັງປ່ຽນແປງແດ່ ຕ່າງຈາກປີແລ້ວບໍ່? ມາສົກຮຽນນີ້ເຮົາບໍ່ໄດ້ມາຖ່າຍເນາະ. ແມ່ນ. ສາວທໍ່ກໍວ່າ ໂອ້ຍ ເສຍດາຍທີ່ຍ້າຍໂຮງຮຽນວ່າຊັ້ນ. ຜູ້ໃດຍັງຈື່ແດ່ ສາວທໍ່ ຜູ້ທີ່ຕອນນັ້ນ ຕອນຮຽນດ້ວຍກັນ ເຂີນໆຢູ່ ແຕ່ຕອນນີ້ໄມ່ຄ່ອຍແລ້ວ. ຕອນນັ້ນເຂີນໆຢູ່ ຕອນນີ້ໄມ່ຄ່ອຍເຂີນແລ້ວ. ໂອ້ ມີໜ້າເນາະ. ນີ້ພິມຍັງຈື່ວ່າຕອນໃສ່ແວ່ນຕາດຳ ນັ່ງຖ່າຍຮູບຢູ່ນີ້ຫັ້ນ. ຄວາມຊົງຈຳ ໄປທາງໃດ? ຂະໜາດອາຈານຍັງບໍ່ຈື່ປານໃດ ຄຸນນ້າຍັງທວງວ່າ ຜູ້ໃຫຍ່ໃຈບຸນເພິ່ນຍັງທວງວ່າ ປີແລ້ວ ຄລິບປີແລ້ວ ໜ້າຈະປີກວ່າ ທີ່ເຫັນນ້ອງພິມຕົວເລັກໆ ແລ້ວກໍໃສ່ແວ່ນຕາດຳຖ່າຍຄລິບທີ່ໄປຝັ່ງໂຂງ. ອາຈານກໍເລີຍຄິດອອກ ອໍ ແມ່ນອັນເຮົາມາຖ່າຍຄລິບຕອນນັ້ນຫັ້ນນະ. ນີ້ພິມ ຄວາມຮູ້ສຶກ ພິມບອກຄວາມຮູ້ສຶກ ພິມບອກຄວາມຮູ້ສຶກຊິພິມ. ຮູ້ສຶກອະໄລ? ຮູ້ສຶກວ່າປີທີ່ແລ້ວກັບປີນີ້ແຕກຕ່າງກັນບໍ່? ແຕກຕ່າງສຸດ. ໄປ ແຕກຕ່າງເພາະວ່າເຂົາປູກ ແມ່ນ ເຂົາປູກໝາກ ແຕງໂມ ໝາກແຕງໂມເນາະ. ແມ່ນ. ອໍ ແລ້ວເຂົາປູກໝາກຖົ່ວອີກ. ເຂົາຈະປູກໝາກຖົ່ວອີກ. ແມ່ນ. ເຂົາປູກໝາກແຕງໂມ ແລ້ວກໍມັນມີຫຍ້າ ເຮົາໄປລຳບາກໜ້ອຍໜຶ່ງ ແລ້ວເຮົາຈະພາກັນໄປນຳທາງ ແລ້ວກໍຈະໄປພຸ້ນ ໄປຖ່າຍເບິ່ງຝັ່ງໂຂງ ໄປເບິ່ງແມ່ນ້ຳຂອງເນາະ. ກ່ອນຊິກັບບ້ານ ນ້ອງເຊນກັບນ້ອງພິມຢາກເຫັນ ຢາກໄປຊົມວິວ ຢາກໄປຊົມວິວ ໄປເບິ່ງແມ່ນ້ຳຂອງອີກເທື່ອໜຶ່ງ. ອໍ ມີປ່າຫຼາຍສຸດເລີຍແຖວນີ້. ອໍ ເນາະ ຄົນຈີນເຂົ້າມາເຮັດແຕງໂມເນາະ. ບໍ່ແມ່ນນາຍທຶນລາວຕິ? ບໍ່ແມ່ນ. ຄົນຈີນ. ຕອນຫັ້ນ ໂອ້ ມາປີມື້ໜຶ່ງ ແຖວນີ້ຍັງມີປ່າຕຶກ ພຸ້ນ ປ່າບຶກ. ຕອນນັ້ນເຮົາມາຖ່າຍຮູບຢູ່ຫັ້ນເນາະ ພິມເນາະ. ປີທີ່ແລ້ວ ເຂົາມາເຂົາຍັງຕັດຊື່ໆ ຍັງບໍ່ເຮັດ ເຂົາຕັດຖິ້ມ ຕັດໄມ້ຍັງຖິ້ມລົງ. ອໍ ມາປີນີ້ເຂົາກໍເລີຍ ມາປີນີ້ເຂົາເຮັດສວນແຕງໂມ ສວນໝາກຟັກນ້ອຍເນາະ ໝາກອຶ ຟັກທອງ. ໂດຍ. ຟັກຄົນເຂົາແບບດຸດກັນນີ້ແບບ ຫຍ້າທີ່ເຂົາອອກໝົດ ເຂົາເຮັດສວນໃໝ່ແລ້ວ. ອໍ ເຂົາເຮັດສວນໃໝ່ແລ້ວທາງພຸ້ນ. ເຂົາປູກໝາກຖົ່ວ. ປີນີ້ຫາກໍມາລະເທື່ອທຳອິດ ບໍ່ໄດ້ມາດົນເດ້. ພຸ້ນງົວ ປ້ອນງົວ ງົວກະ ດຽວລະວັງເດີ ມັນໄລ່ ລະວັງເດີ ຂາຈະໄລ່ຕາມນະຄະ. ໂອ້ ມີທັງງົວ ມີທັງຄວາຍ. ປ້າດ ງົວ ພຸ້ນ ງົວບັກງາມ ຕຸ້ຍອີກ. ບໍ່ແມ່ນງົວຊົນນະ ອັນນັ້ນຫັ້ນ ດີແຕ່ເຮົາ ແມ່ນອັນອອກສີດຳໆ. ໂອ້ ງົວຊົນໄດ໋ຫັ້ນ ດີແຕ່ເຮົາບໍ່ນຸ່ງເສື້ອແດງ ອັນຄຸດຳຫັ້ນ ພິມ ຢ່າໃຫ້ມັນເຫັນໄດ໋ ມື້ໜຶ່ງງົວເຫັນແລ້ວມັນຊິໄລ່ຊົນ. ມັນກໍບໍ່ໄລ່ ຕີນຖືກໜາມ. ໂອ້ ມີໜາມກໍ ພຸ້ນ ຄວາຍດຳ ຄວາຍດອນ. ພິມກັບເຈນ ຢູ່ບ້ານເຄີຍລ້ຽງບໍ່? ຢູ່ບ້ານລ້ຽງງົວລ້ຽງຄວາຍບໍ່? ດຽວລ້ຽງງົວ ດຽວນີ້ບໍ່ລ້ຽງຄວາຍແລ້ວ ຕອນນັ້ນລ້ຽງຄວາຍ. ອໍ ຕອນນັ້ນລ້ຽງຄວາຍ ດຽວນີ້ບໍ່ລ້ຽງ. ແມ່ນ ດຽວນີ້ລ້ຽງແຕ່ງົວ ລ້ຽງແຕ່ງົວ. ມື້ໜຶ່ງກໍຊິຂາຍໝົດ ເພາະວ່າບ່ອນໃດເຂົາເຈົ້າກໍເຮັດສວນໝົດເນາະ. ມື້ໜຶ່ງຈະໄປເຂົ້າສວນເຂົາ ຈະໄດ້ເສຍເງິນ. ບໍ່ມີຄອກກວ້າງໆ ລ້ຽງປູກຫຍ້າໃຫ້ເຂົາກິນນີ້ ລ້ຽງບໍ່ໄດ້ເດ້ງົວຄວາຍນະ. ແລ້ວກໍລາຄາງົວກໍຖືກໆ ໂຕໜຶ່ງກໍຖືກ. ໝູຍັງແພງກວ່າ ໝູຍັງແພງກວ່າງົວຊ້ຳຢູ່ບ້ານ. ໂອ້ ຈົນຕົກໃຈ. ຍ່າງມານີ້ກະ ດີ ຮູ້ສຶກວ່າຫາຍໃຈ ພຸ້ນ ຫາຍໃຈຟືດໜ້ອຍໜຶ່ງ. ງົວຜູ້ໃດເນາະ ເນາະ ຫຼາຍແທ້. ທາງນີ້ ດູທາງ ຄວາມຊົງຈຳທີ່ດີ. ເຮົາຈະໄປດູສະຫຼາມເຊັ່ນວ່າ ສ່ຳກັບບ້ານຫຼັງໜຶ່ງເລີຍ. ໂອ້ ເຄິ່ງໜຶ່ງສ່ຳກັບບ້ານ. ໃນກ້ອງມັນອາດຈະເຫັນນ້ອຍ ແຕ່ຕົວຈິງມັນໃຫຍ່ມາກ. ຕົວຈິງມັນໃຫຍ່ມາກ ຕາເຕັມມາກ. ປາສະຫຼາມ ປິດແລ້ວ ອະໄລ ຖ້າເຂົ້າທາງ ຊິຖ່າຍຮູບຕິ ພຸ້ນ ຊິລົງຫ້ວຍ ພຸ້ນ ເພິ່ນຢາກຖ່າຍຮູບ ດຽວເດີ ໜຶ່ງ ສອງ ສາມ ເປັນແນວໃດ? ຮູ້ສຶກຜ່ອນຄາຍສະບາຍໃຈມາກ. ຮູ້ສຶກຜ່ອນຄາຍສະບາຍໃຈມາກທີ່ໄດ້ມາທ່ຽວ. ໂອ້ ແມ່ນ້ຳຂອງ ໂອ້ ຄືວ່າດຳແທ້. ພຸ້ນ ເພິ່ນຊິຖ່າຍຮູບ ໜຶ່ງ ສອງ ສາມ ພຸ້ນ ຟ້າຮ້ອງ ໜຶ່ງ ສອງ ສາມ. ຝົນຊິຕົກເນາະ ໄປ ຝົນຊິຕົກພຸ້ນ. ສວຍມາກ. ອໍ ແມ່ນ ອາກາດດີມາກເລີຍ ອາກາດດີທາງຈິດໃຈ. ພໍມັນຈະພາຝັ່ງໄທກັບລາວເດີນີ້ ຈະເຫັນອັນຕຶກອັນ ວິວດີມາກ ສີເຫຼືອງ ສີເຫຼືອງ ສີຂາວນະ. ນີ້ເຮົາຈະເຫັນນີ້ນະ ມັນຈະເປັນຂົວມິດຕະພາບຟາກໄທກັບຟາກລາວເດີ ທາງຫັ້ນເດີ. ແລ້ວກໍຟາກນີ້ກໍຈະເປັນຟາກໄທເດີນີ້. ຟາກຫັ້ນລົງມານີ້ ຮອດຫັ້ນກໍເປັນຟາກໄທໝົດ. ອາກາດດີມາກ ອາກາດດີຫຼາຍ. ເພິ່ນກໍເຮັດສວນນີ້ເນາະ. ແມ່ນ. ທຸກປີເຂົາຈະເຮັດສວນ. ເຂົາເຮັດສວນນີ້. ແມ່ນ ແຮງໆ ຢາກໃຫ້ທຸກຄົນໄດ້ມາຊົມມາເບິ່ງນຳກັນເດີ FC ຟາກໄທ ແລ້ວກໍຟາກລາວເດີ. ຕຶກແປດ ພິມຍັງຈື່ບໍ່? ບ່ອນໃດ ອັນ ບ່ອນເຮົາໄປຫັ້ນ. ຕຶກອັນຢູ່ເທິງ ອັນຢູ່ ທາງນັ້ນນະ ຫຼືວ່າທາງນັ້ນ? ທາງນີ້ບໍ່ແມ່ນຟາກລາວ. ຟາກລາວໝົດແຫຼະຝັ່ງນີ້ນະ. ອາຈານຖາມນ້ອງວ່າ ບ່ອນໃດທີ່ບ່ອນເຮົາໄປເຮັດເອກະສານຂ້າມຂົວຫັ້ນນະ ຢູ່ບ່ອນໃດ? ນີ້ ອັນບ່ອນຫັ້ນ. ບ່ອນຫັ້ນ ສີ ສີອັນເຫຼືອງໆໜ້ອຍໜຶ່ງ ແລະ ສີຂາວໆ. ສີເຫຼືອງໆໜ້ອຍໜຶ່ງ ແລ້ວມີສີຂາວຫັ້ນ. ແມ່ນ. ອໍ ເກັ່ງຫຼາຍ ຍັງຈື່ເນາະ. ແລ້ວກໍຕຶກແປດຫັ້ນແມ່ນເຮົາຂີ່ລົດ ແລ້ວກໍເຮົາໄປກາຍຕຶກແປດຫັ້ນເນາະ. ແມ່ນ. ຕອນກາງຄືນກໍເຫັນໄຟທາງຝັ່ງໄທ ສວຍງາມນະຄະທຸກຄົນ. ສະຫງ່າງາມ. ອາຈານ ມາເບິ່ງທາງນັ້ນ. ນີ້ທາງຫັ້ນນີ້ ນີ້ ມີອາກາດ ມີເມກ ມີຫຍັງງາມ ງາມ. ໂອ້ ອັນນັ້ນແມ່ນເຮືອນີ້ແມ່ນ? ແມ່ນ ອັນນີ້ແມ່ນເຮືອ ກໍມັນຈະມີຟາກຫັ້ນນີ້ງາມໆ. ຢູ່ຫັ້ນກໍເປັນຫຍັງສີເຫຼືອງໆ. ອັນນັ້ນແມ່ນຝັ່ງໄທ ພິມ ອັນເຈນ ອັນນັ້ນເປັນຝັ່ງໄທ. ຫັ້ນອາຈານກໍບໍ່ເຄີຍໄປຈັກເທື່ອ ໄປຍັງບໍ່ຮອດ. ເຂົາເອີ້ນວ່າຈັ່ງໃດນະ? ບໍ່ຮູ້ຄືກັນເນາະ. ຖ້າຜູ້ໃດຢູ່ແຖວຊຽງຂອງເນາະ ຢ່າລືມຄອມເມັນບອກຄູອໍແດ່ວ່າ ບ່ອນຫັ້ນແມ່ນ ສະຖານທີ່ບ່ອນຫັ້ນແມ່ນຊື່ຫຍັງ. ຢາກໄປ ຢາກໄປສຸດເທື່ອແລ້ວ ພາຟ້າໃສກັບລິງລິງໄປຮອດບ່ອນທີ່ມີ ບ່ອນທີ່ເຂົາເຈົ້າຍ່າງຫຼິ້ນຫັ້ນນະ ພິມ ອອກກຳລັງກາຍ ຖະໜົນຄົນເດີນ ແລ້ວກໍໄປຮອດແຕ່ບ່ອນເຂົາປັ້ນຮູບພະຍານາກ. ອໍ. ປັ້ນຮູບພະຍານາກ ແລ້ວກໍເຂົາຈະມີທາງໄດ້ລົງມາຮອດພີ້ ແຕ່ວ່າເຮົາຍັງບໍ່ລົງມາຈັກເທື່ອ. ກໍອັນພວກນ້ອງວ່າສີເຫຼືອງໆຫັ້ນນະ ງາມເນາະ. ແມ່ນ. ບໍ່ແມ່ນຮ້ານອັນນັ້ນຫັ້ນ. ແນວເອີຍ ແນວໂອ້ນັ້ນ ແມ່ນ ບໍ່ແມ່ນ ແມ່ນເຮືອນຕູບເຂົາຢູ່ຫັ້ນ. ອໍ ຄວາມງາມ. ຄົນຢາກຖ່າຍຮູບຢູ່ແມ່ນ້ຳຂອງ ວ່າຊິໄປອວດທາງບ້ານວ່າຕົວເອງໄດ້ໄປທ່ຽວໄທ. ຢ່າ ໄປທ່ຽວທະເລ. ເຂີນມາກ ພູດແບບນັ້ນເຂີນມາກ. ໜຶ່ງ ສອງ ເດີ ລົມພັດ ພັດແຮງ. ໜຶ່ງ ສອງ ສາມ ເມົາຍັງພີ ສວຍມາກ. ທາງໃດອີກ? ເອົາ ງາມບໍ່? ຖ່າຍ ຫັນມາ ໜຶ່ງ ສອງ ສາມ ໂອເຄ ໄດ້ ງາມ ງາມ. ອາກາດກໍດີດີ. ຂົວມິດຕະພາບລາວໄທ ແຫຼ່ງທີ 4 ເຂົາກໍ ວ້າວ ແມ່ນ້ຳຂອງເດີ ທາງຫຼັງນີ້ທຸກຄົນ. ນີ້ຄືແມ່ນ້ຳຂອງ. ພາລະກິດເກັບຫອຍຂອງພວກເຮົາຮອດໃສແລ້ວ? ຮອດ ກຳລັງຈະສິ້ນ ໄດ້ຢູ່ 80 ເປີເຊັນ. ເຫຼືອອີກ 20 ເອົາໄວ້ລໍດູ ໄປເກັບອີກເນາະ. ແຕ່ວ່າດຽວນີ້ເຮົາມາເບິ່ງ ໃຫ້ພິມກັບນ້ອງເຈນເບິ່ງແມ່ນ້ຳຂອງກ່ອນຊິກັບບ້ານ ວ່າແມ່ນ້ຳຂອງໃຫຍ່ບໍ່ເນາະ. ຝົນຕົກທຸກມື້ ທຸກມື້ທຸກຄົນ. ວ້າວ ເນາະ ຂໍເຊີນຊວນພີ່ນ້ອງ ຊາວລາວ ຊາວລາວ ແລະກໍຊາວໄທ ມາທ່ຽວດ້ວຍນະ ທ່ຽວເຍອະໆ. ມາທ່ຽວຝັ່ງໄທ ຊົມວິວ ມາຊົມວິວດ້ວຍກັນ ສວຍມາກ. ມາທ່ຽວຝັ່ງໄທ ຝັ່ງຊຽງຂອງ ແລ້ວກະມາຝັ່ງລາວເນາະ ຫ້ວຍຊາຍ ແມ່ນ ບໍ່ແກ້ວ ລາວ ແລ້ວກໍໄປຕໍ່ຫຼວງນ້ຳທາເນາະ ແລ້ວກໍໄປຕໍ່ຈີນ. ແມ່ນ ຍິນດີຕ້ອນຮັບສະເໝີ ກໍໄດ້ ຍິນດີຕ້ອນຮັບ ເນາະ. Welcome to Laos ເນາະ ທີ່ນີ້ຄືປະເທດລາວ ແລະຝັ່ງພຸ້ນຄື Thailand ແດນ ເຂົາເອີ້ນວ່າສະຫຍາມເມືອງຍິ້ມເນາະທຸກຄົນ. ສະຫຍາມເມືອງຍິ້ມ ຄືພິມໄດ້ໄປເຫັນເນາະ ພິມເນາະ. ແມ່ນ ຍັງ ນ້ອງເຈນຍັງບໍ່ໄດ້ໄປເຫັນ. ເຈນຢາກໄປບໍ່? ຢາກ. ຢາກໄປທ່ຽວປະເທດໄທບໍ່? ຢາກໄປ. ຢາກໄປ ຢາກໄປສຸດໆ ສຸດໆ. ຖ້າມີໂອກາດໄປບໍ່? ມີໄອດອລຢູ່ໃນໄທ. ມີໄອດອລຢູ່ໃນໄທອີກ? ເຍອະມາກ. ມີໄອດອລເຍອະມາກ. ເປັນດາລາ ເປັນດາລາ ຊອບມາກ. ໂອ້ ຖ້າວ່າໄດ້ໄປນີ້ຄືຊິດີເນາະ ພິມເນາະ. ແມ່ນ ເນາະ ເຈນເນາະ. ແມ່ນ. ພິມໄດ້ໄປຮອດຊຽງລາຍ ແຕ່ວ່າ ຢາກໄປອີກ. ໂອ້ ຢາກໄປອີກ ແຕ່ວ່ານ້ອງເຈນຍັງບໍ່ເຄີຍໄປຈັກເທື່ອ. ແມ່ນ. ລອງເວົ້າເບິ່ງຄວາມຮູ້ສຶກທີ່ວ່າຢາກໄປຫັ້ນນະ ເຈນ. ຢາກໄປ ຢາກໄປ ໄປເຫັນ ໄປຊົມ ໄປໄດ້ເຫັນ. ແມ່ນ ໄດ້ເຫັນຫຼາຍຄລິບ ແລ້ວເຫັນມັນງາມໆ ກໍເລີຍຢາກໄປເບິ່ງ ໄປລອງໄປເບິ່ງ. ເຫັນຕອນນ້ອງພິມໄປນຳອາຈານ. ແມ່ນ ໄດ້ເບິ່ງຄລິບແລ້ວເຫັນມັນງາມໆ. ອໍ ງາມ ແລ້ວກໍຜູ້ຄົນກໍໃຈດີອີກໄດ໋. ແມ່ນ ບໍລິການແບບດີໆ. ແມ່ນ. ໄປເກັບຜັກ ໄປເກັບຫອຍຕໍ່. ພໍແລ້ວຕິ? ໜຶ່ງ ສອງ ສາມ. ພໍແລ້ວ. ໄປ. ຕັ້ງທ່າຄືເມື່ອຍເລີຍ. Let's go. ເອົາໄປກັບ ໄປຕ້ອນພໍ່ແມ່. ໂອ້ ຝົນຕົກ ຝົນ ກັບຢູ່ໃສນະ? ກັບຟາກນີ້ນະເນາະ ຫຼືວ່າຈະໄດ້? ວ້າ ຝົນຕົກ ພິມ ຝົນຕົກມາແລ້ວ ຝົນຕົກ. ໂອ້ ເຫັນບໍ່? ເຫັນ ກຳລັງມາແລ້ວ. ເຮົາຈະປິດຄລິບເດີທຸກຄົນເດີ ເພາະວ່າຝົນຈະຕົກ. ໄດ້ຫຼາຍບໍ່ເນາະ? ເຮົາຊິກັບກ່ອນ ຝົນຕົກ. ພາລະກິດຂອງເຮົາຍັງບໍ່ສຳເລັດເນາະ ຍັງໜ້ອຍໜຶ່ງຊິເຕັມແລ້ວພິມເນາະ. ແມ່ນ. ດຽວຖ້າວ່າເປັນແນວໃດມື້ໜ້າຄ່ອຍມາເກັບຕໍ່. ສຳລັບຄລິບນີ້ຝາກ ຝາກກົດຕິດຕາມ ກົດໄລກົດແຊ ດ້ວຍນະຄະ ຊ່ອງຄູໂອ ຝາກໃຫ້ທຸກຄົນມາດູເຍີະໆນະຄະ. ສຳລັບຄລິບນີ້ເຮົາຕ້ອງຈົບຄລິບໄວ້ສ່ຳນີ້ກ່ອນ. ເຮົາຕ້ອງກ່າວຄຳວ່າ ສະບາຍດີ ສະບາຍດີ. ພົບກັນຄລິບໜ້າ ບາຍບາຍ. ຍິ້ມເດີ ຍິ້ມແທ້.